ສະຫວັດດີຄ່ະ ທ່ານຜູ້ຊົມທຸກທ່ານ, ພົບພໍ້ກັບຍາຍໃສຄືເກົ່າ. ສຳລັບຄລິບນີ້ ຍາຍໃສຊິມາເລົ່າເລື່ອງຄວາມຝັນໃຫ້ຟັງເນາະພີ່ນ້ອງ. ຄືມື້ຄືນນີ້ ແຟນຍາຍໃສເພິ່ນຝັນ ເພິ່ນຝັນໄປວ່າເພິ່ນໄດ້ໄປທ່ຽວຢູ່ວັດພີ່ນ້ອງ, ໄປກັບໝູ່ຫຼາຍໆຄົນ ໄປແລ້ວກໍຈັກຂຶ້ນພະລານຫີນ. ປາກົດວ່າວັດນະຕ້ອງຜ່ານພະລານຫີນໄປ, ຍ່າງຜ່ານໄປ ເປັນພະລານຫີນຂຶ້ນໄປເລີຍພີ່ນ້ອງ. ບາດນີ້ມັນເປັນທ່າລົງ ເປັນຄ້ອຍລົງ ເປັນທ່າລົງ ແຕ່ວ່າເປັນພະລານຫີນເບິດເລີຍພີ່ນ້ອງ. ບາດທີນີ້ແຟນຍາຍໃສຢ້ານ ຢ້ານ ໃນຄວາມຝັນນະຢ້ານຕົກ ຢ້ານລື່ນ ກໍເລີຍກະໂດດ ຄືຂານະ ກະໂດດຍ່ອງຂຶ້ນ ພັນເປັນຫົວຊ້າງ ເປັນຫົວຊ້າງ ມີແຕ່ຫົວ ເປັນຄືແບບລັກສະນະຟອດຊິວ ເຕັ້ນຢອກຂຶ້ນໄປ. ໂອ້ຍ ຢ້ານ ສະມາຢ້ານລື່ນລົງໄປແທ້ນໍ ເຫັນຊິກ້າວລົງໄປ ເພິ່ນວ່າ. ບັດຫຼຽວເບິ່ງ ພັນເປັນທອງເບິດທັງຫົວຊ້າງພີ່ນ້ອງ, ທັງພະລານຫີນນະ ມີຕັ້ງແຕ່ທອງເດ້. ໜຶ່ງໃນນັ້ນພັນເປັນຫົວຊ້າງ ບາດນີ້ ເປັນລັກສະນະເປັນຟອດຊິວ ເປັນໂຄງຫົວເລີຍພີ່ນ້ອງ, ໂຄງຫົວຊ້າງ. ບັດທີນີ້ເພິ່ນກໍເລີຍຢຽບ ໂອ້ຍ ຊິລົງໄປຈັ່ງໃດ ເພິ່ນວ່າຈັ່ງຊີ້, ຊິເອົາຂາຢ່ອນລົງໄປຈາກຫົວຊ້າງລະ ທີ່ມັນເປັນທອງ, ຫົວຊ້າງເປັນທອງເບິດເດ້ພີ່ນ້ອງ, ຫຼຽມຫຍາບໆຢູ່ ເປັນທອງຄຳ. ເພິ່ນຊິເອົາຂາຢ່ອນລົງໄປ ອຸ້ຍ ເພິ່ນກໍຖົກຄືນນະພີ່ນ້ອງ. ແຟນຍາຍໃສເພິ່ນວ່າ ຖົກຄືນ ຄັນຊິລົງໄປປຶບນີ້ ມັນຊິໄຫຼລົງໄປເລີຍນະ ມັນລື່ນນະພີ່ນ້ອງ. ໂອ້ຍ ວ່າຊັ້ນ ເຮັດຈັ່ງໃດແຫຼະ ຈັ່ງຊິລົງໄປໄດ້ ວ່າຊັ້ນ. ຈັ່ງໃດຈັ່ງຮູ້ເມຍຂຶ້ນ ສະເດີດເລີຍ ບວຍແຕ່ຊິເອົາຂາຢ່ອນລົງ ໃນຄວາມຮູ້ສຶກວ່າ ມັນຊິລື່ນລົງໄປເລີຍນະພີ່ນ້ອງ, ແບບຕະຫຼູດລົງໄປຫັ້ນນະ ລື່ນ ມັນລື່ນນະ. ເພິ່ນກໍເລີຍຮູ້ເມືອຂຶ້ນກ່ອນ. ເພິ່ນກໍ ຍາມມື້ເຊົ້າມາ ເພິ່ນກໍເລີຍມາເລົ່າຄວາມຝັນໃຫ້ຍາຍໃສຟັງ. ເອົ້າ ຈັ່ງໃດຈັ່ງຝັນຈັ່ງຊັ້ນ, ຝັນວ່າໄດ້ຢຽບຫົວຊ້າງເປັນສີທອງ ໄປທ່ຽວວັດ. ນັ້ນລະ ຍາຍໃສກໍເລີຍເອົາມາແຊ ເພື່ອມີຄົນຊື່ນຊອບເນາະພີ່ນ້ອງ. ໃນຄວາມຝັນ ໃນໂຕເລກ ຜູ້ໃດຊິຄິດເປັນໂຕເລກໂຕໃດນັ້ນ ອັນນີ້ກໍຂຶ້ນຢູ່ກັບວາສະໜາຂອງຄົນເນາະພີ່ນ້ອງ. ຍາຍໃສກໍໄດ້ເອົາມາແຊໃຫ້ພີ່ນ້ອງ ເພື່ອມີຄົນຊື່ນຊອບໃນໂຕເລກ ເພື່ອມີຄົນແປຖືກ ຄິດອອກມາເປັນໂຕເລກ. ໂປດພິຈາລະນະຍານໃນການຮັບຊົມນະຄະ. ອັນນີ້ບໍ່ເປັນການມົວເມົາ ແຕ່ວ່າເອົາມາແຊຄວາມຝັນຍາຍໃສ ກໍເລີຍເອົາມາແຊນະພີ່ນ້ອງ. ຊຶ່ງແຟນຍາຍໃສ ເພິ່ນນອນຢູ່ທົ່ງນາ ເພິ່ນຊິຝັນດອກ ຍາຍໃສກໍເລີຍເອົາມາແຊຈ້າ. ຈ້າ ສຳລັບຄລິບນີ້ ຍາຍໃສກໍຂໍຈົບລົງພຽງເທົ່ານີ້ ເອົາໄວ້ຄລິບໜ້າ. ສະຫວັດດີຄ່ະ.